ମାନର ଦର୍ପ ହାରି। ମାମୁଁ ଗୋ, ମାଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନର ଦର୍ପ ହାରି। ଏ ତୁଇ ମହିଷାସୁରକୁ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ଫାଶୀ ରେ। ହେ ମହାପ୍ରଭୁଙ୍କୁ ଡାକଲା ବେଳେ ଏଡ଼େ ଉତ୍ପାତ ମରି ଯାଏସନ୍ କାଁ? ହେଟା ନାଇଁ ଭାବୁଥିଲା ଯେ ମତେ ବହରା। ଛି! ହେନ୍ତା ନାଇଁ ସେ। ଯେତେବେଲେ ସେଇ ମହିଷାସୁର ଏନ୍ତା ଉତ୍ପାତେ ମଲା, ଦୁର୍ଗା କେନ୍ତା ମାରିଥିଲେ ଜାନିଛ? ହେ ତୁଇ ମହିଷାସୁରକୁ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ଫାଶୀ ରେ। ମୁଇଁ ଏନ୍ତା ପିଲା ନୁହେଁ। ସତେ କାଁ? ହେନ୍ତା କାଁ? ନନୀ ଲୋ। ମାଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନର ଦର୍ପ ହାରି। ମାଗୋ ମୋର ଦୁର୍ଗେଶ୍ୱରୀ, ଦୁଷ୍ଟ ଜନର ଦର୍ପ ହାରି। ଏ ତୁଇ ମହିଷାସୁରକୁ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ଫାଶୀ ରେ। ଏ ତୁଇ ମହିଷାସୁରକୁ ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ଫାଶୀ ରେ। ମା ସୁରେଶ୍ୱରୀ, ତୋର ପାଦେ ମୁଇଁ କରୁଛେଁ ଗୁହାରି। ତୁଇ ନାଇଁ ଶୁନବାର୍ କି? ତମ ନନୀ ହଉଛେ କିଛି। ହଁ, ତୁଇ ଆର୍ ସାଡ଼େ ତୁରା ହଲ୍ଲାଲେ ଯାଇ। ଯେ ନନୀ ଲୋ, ସେଇ ମା ଯୁଗ ଯୁଗରେ ତାଙ୍କର କେନ୍ତା ଅବତାର ଅଛେ ଜାନିଛ? କେନ୍ତା ଅବତାର ଲୋ? କହିଦେମି ନାଇଁ କାଁ? ହଏ। ଆର୍ 10 ଗୋଟି ଦେବୀ 10 ଅବତାର ହେଲୁ। ଆର୍ ଦାନବଙ୍କୁ ନାଶି ଧରା ଉଶାସୀ ରଖିଲୁ ମା, ଉଶାସୀ ରଖିଲୁ। ଆର୍ ତାରା ଦେବୀ ମାଗୋ ତୁଇ ମୀନ ରୂପ ହେଲୁ। ଆର୍ ଶଙ୍ଖାସୁର ଅସୁରକେ ଜଲେ ନାଶ କଲୁ ଗୋ ମା, ଜଲେ ନାଶ କଲୁ। ମାଗୋ ମୋର୍ ଧୂମାବତୀ ଧରି ବରାହ ମୂରତି, ମାଗୋ ମୋର୍ ଧୂମାବତୀ ଧରି ବରାହ ମୂରତି। ଏ ତୁଇ ହିରଣ୍ୟାକ୍ଷ ରାଜା ଥିଲୁ ମାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ଫାଶୀ। ଆର୍ ତୋର୍ ପାଦେ ମୁଇଁ କରୁଛେଁ ଗୁହାରି ଗୋ ଦୁର୍ଗେଶ୍ୱରୀ, ମତେ ତୁଇ ନାଇଁ ଦେବୁ ଫାଶୀ। ମା ସୁରେଶ୍ୱରୀ, ତୋର୍ କରୁଣା ଦେ ଗୋ ମତେ ଢାଲି। ଏ ନନୀ। ନନୀ ଲୋ, କେନ୍ତା କରି ଆର୍ ଡାକମା ଲୋ ବନି? ମା ଗୋ, ମୋର୍ ତ ବୁଦ୍ଧି ହଜି ଯାଉଛେ ଆଜି ଲୋ। ହେନ୍ତା କାଏଁ? ହଁ। ଏନ୍ତା ଡାକି ଡାକି ସକାଲ ପାହିଗଲେ ବି, ହଏ। ମହାପୁରୁ ଆମର୍ ଡାକ୍ ନାଇଁ ଶୁଣନୁ ଲୋ ବନି। ହଏ ଲୋ। ଆର୍ ଆମେ ଘରକେ ଯାଉଁ ଯିମା ନା ମାମୁଁ ଘରକୁ କହ। ଚାଲ ଲୋ, ଚାଲ। ସତେ ଯିମା ନାଇଁ କାଁ? ହଁ। ସତେ ଘରକେ ଯିମା? ହଏ ଲୋ। ହେନ୍ତା ହେଲେ ଚାଲ ଲୋ ମୋର୍ ଗେହ୍ଲେଇ ବନି। ସତେ ଯିମା? ହଏ ଲୋ। ତୁନେ ଫାଷ୍ଟ ଲାଇନ୍ କାଁ ବୋଲୁଛେଁ? ହଏ ଲୋ, ଗାର୍ ଟେରେ ଟେରେ ଦେଖୁଛେ, ଗାର୍ ହେତି ଲାଗି ଟୁଣୁ ପାଟି ନି ଫିଟୁ। ଯିମା ନାଇଁ କାଁ? ହଏ ଲୋ। ହେନ୍ତା ହେଲେ ଚାଲ, ଚାଲ, ଘରକେ ଯିମା। ଚାଲ ରେ, ଚାଲ। ଭାବି ବୋଲେ କାଏ? ଆଗୋ ଏ ମந்திରୀ, ଆଏ ଆମର ସଜନୀ, ଆଏ। ଲୋ, ଲୋ, ଆ, ଆ, ଆ। ଲୋ, ଲୋ, ଆ, ଆ। ଏ ଆରସା କାକା। ବିଶାଲ ବାଗି ଡାକ। ଆରେ ପେଠି, କାଲି ପେଠିକେ କାନ ଡାକମି? କାଁ ହେଲା? କା ଗୁରି ପେଠିକେ ଡାକମି? କାଁ ପେଠିକେ ଡାକଲେ? କାଲି ପେଠି, ଛେଲ। ନାଇଁ, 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 ଛେଲ ଚରେଇ ଆଇଛୁ କା? ହେନ୍ତା ଦିଶୁ ଯେ ତତେ କିଏ ଡାକାଇ ଦବୁ? ମା, କେନ୍ କେନ୍ ସେ ଡାକଲି ଗୋ? ତନେ ମୋର କଥାବାର୍ତ୍ତା କିଛି ନାଇଁ। ଆର୍ କାନେ ସେ ଅଛେ ଗୋ ପିଲା? ତମର ସାଙ୍ଗେ ଯେନ୍ ହଲଦିଆ ବାଲି ଥିଲେ କାଁ ବଲସ? ମା, ଏଟା ଆମ୍ବ।